ຂໍ້ນີ້ເນາະ ແປງໃຫ້ເປັນຮູບສອງຂັ້ວເໝືອນເດີມ ພະຍາຍາມຂຽນຕາມ y ກາບມາກ່ອນ ອັນດັບແລກຄື x ເທົ່າກັບສະແຄວຣູດ 4 ລົບ y ກຳລັງສອງເນາະ x ເທົ່າກັບ y ສ່ວນຣູດ 3 ເນາະ ກໍຈະໄດ້ເປັນ y ເທົ່າກັບຣູດ 3 ເນາະ ເທົ່າກັບ y ເທົ່າກັບ 0 ເອົາຕົງນີ້ມາຄິດເນາະ ເປັນ x ກຳລັງສອງເທົ່າກັບສະແຄວ ເທົ່າກັບ 4 ລົບ y ກຳລັງສອງ ແລະ x ກຳລັງສອງບວກ y ກຳລັງສອງເທົ່າກັບ 4 ເນາະ ອັນນີ້ຄື ສະມະການຂອງ k ຢູ່ທີ່ 0 0 ກໍຄືສຳຫຼວດ ລອງດີໆນະ ສຳຫຼວດ ສຳຫຼວດ ເຫັນໄໝ ແລ້ວກາບອັນທີສອງຄື x ເທົ່າກັບ y ຢູ່ທີ່ 3 ເນາະ ມັນຄື ເນາະ x ເທົ່າກັບ y ສ່ວນຣູດ 3 ເນາະ ຕົງນີ້ມັນຕັດກັນຈຸດໄຫນເນາະ ພະຍາຍາມດູ x ເທົ່າກັບຣູດ 3 ກໍ y ເທົ່າກັບຣູດ 3 ເນາະ x ເທົ່າກັບ 1 ກໍ y ເທົ່າກັບຣູດ 3 x ເທົ່າກັບ 1 ເອົາມາແທນຕົງນີ້ເນາະ y ເທົ່າກັບຣູດ 3 ໄດ້ x ເທົ່າກັບ 1 ເນາະ ເອົາມາແທນຕົງນີ້ດ້ວຍເໝືອນກັນ y ເທົ່າກັບຣູດ 3 x ກຳລັງສອງເທົ່າກັບ 3 x ເອີ ໄມ່ໃຊ່ x ກຳລັງສອງບວກ 3 ເທົ່າກັບ 1 x ກຳລັງສອງເທົ່າກັບ 1 x ດຽວກໍເທົ່າກັບ 1 ເພາະນັ້ນຄືຈຸດດຽວກັນເນາະ ຈຸດຕັດດຽວກັນ ນີ້ຄືຈຸດ 1 ກັບຮູດ 3 ນະ ປະເດັນນີ້ມັນມີຫຼາຍສ່ວນເນາະ ເພາະນັ້ນແລ່ງເງົາດີໆ ຢ່າແລ່ງເງົາຜິດເນາະ ຂໍ້ນີ້ເນາະ ກໍຄືວົງກົມນີ້ ລາວນີ້ ແລ້ວກໍ y ເທົ່າກັບ 0 y ເທົ່າກັບຮູດ 3 ເພາະນັ້ນເວລາແລ່ງເງົາຂໍ້ນີ້ ຈະແລ່ງເງົາຕົງນີ້ ລອງກັບໄປໃນລະບົບພິກັດສາກກໍໄດ້ ເຜື່ອມັນຜິດ ເຮົາ dx ກ່ອນ ເພາະນັ້ນລາກເສັ້ນຕົງຂະໜານແກນ x ດ້ານຂວາເຮົາຄືວົງກົມ ຖືກຕ້ອງ ດ້ານຊ້າຍເຮົາຄືເສັ້ນຕົງ ຖືກຕ້ອງເນາະ ຕັ້ງແຕ່ y ເຮົາຕັ້ງແຕ່ 0 ຈົນເຖິງຮູດ 3 ຖືກຕ້ອງເນາະ ເພາະນັ້ນເວລາເຮົາແລ່ງເງົາແລ້ວເຮົາກັບໄປໃນລະບົບພິກັດສາກ ຫຼືວ່າຮຽນໃນໂຈດມັນກໍໄດ້ ເພື່ອຈະກັນຄວາມຜິດພາດ. ທີນີ້ເຮົາກໍແປງເປັນເຊີງຂັ້ວເລີຍ ແປງເປັນເຊີງຂັ້ວດ້ວຍອະໄລ? ຕົວນີ້ເພີ່ມເຊີງຂັ້ວເຂົ້າມາ ເພີ່ມ r ເຂົ້າມາ dr d ເສດ r ຢ່າລືມ r ເດັດຂາດເນາະ ທີນີ້ເຮົາກໍດູຈາກຈຸດ 0 0 ລາກມາຍັງວົງກົມເນາະ ເຮົາກໍມາຕົງນີ້ຈະໄດ້ວ່າ r ກຳລັງເທົ່າກັບ 4 ແລະ r ດຽວເທົ່າກັບ 2 ແລະ ລົບ 2 ລົບໃຊ້ໄມ່ໄດ້ ເພາະວ່າລັດສະໝີກໍຄື 0 ຈົນເຖິງ 2 ເນາະ ເສດ r ເນາະ ເພີ່ມຍັງໄງ? ຈາກ 0 ແນ່ນອນເນາະ ເພີ່ມຈາກແກນ x ເນາະ ໄປຍັງຈຸດນີ້ ຈຸດນີ້ມັນສາມາດດູໄດ້ຈາກ ແທນເຊຕາເທົ່າກັບ y ສ່ວນ x ເນາະ ແທນເຊຕາ y ເຮົາຄືຮູດ 3 x ເຮົາຄື 1 ເພາະນັ້ນເຊຕາອະໄລຂອງແທນທີ່ໄດ້ຮູດ 3 ເພາະນັ້ນກໍຄືພາຍສ່ວນ 3 ເນາະ ນັ້ນຄືພາຍສ່ວນ 3 ເພາະນັ້ນກໍຄື 0 ຈົນເຖິງພາຍສ່ວນ 3 ແລ້ວກໍອິນເກຣດ ເກຣດ 0 ຈົນເຖິງພາຍສ່ວນ 3 r ກຳລັງສອງສ່ວນ 2 ຕັ້ງແຕ່ 0 ຈົນເຖິງ 2 d ເຊຕາເນາະ ຄືອິນເກຣດພາຍສ່ວນ 3 2 ເນາະ d ເຊຕາ ຄື 2 ເຊຕາ ບວກ 0 ພາຍສ່ວນ 3 ເນາະ ດັ່ງນັ້ນຈະໄດ້ເປັນ 2 ພາຍສ່ວນ 3